ଆଗୋ ଏମନ୍ତ ସମୟେ ଦୂତିକା ବିଜୟେ ଦୂତିକାକୁ, ଦୂତିକାକୁ ଦେଖି ଆନନ୍ଦ ମୁରଲୀଧର, ଦେଖି ଆନନ୍ଦ ନନ୍ଦ କୁମର ଦୂତିକାକୁ। ମାମୁଁ ଗୁଆ, ଇଟା ସେ ବାବୁ ଡାକୁଛି ରେ। ବାବୁ ଗୁଆ। ହଁ, ହଁ। ତୁମେ ମତେ ଡାକୁଥିଲ ଧନ? ଧନ, ମୁଇଁ ତମକୁ ଡାକୁଥିଲି ମୋର ସୁନା। ମୁଇଁ ମରି ଯାସି ମା। ଇ ବୁଆ, ନାଇଁ ମର, ନାଇଁ ମର, ତମ ଠାନେ ମୋର କାମ ବି ଅଛେ ତା। ମୋର ମୁନ ଜାଣିଛୁ। ହଁ, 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 ହଁ। ମଦୁଆଟା। ହଁ। ପିଇକିରି ପଡି ଯାଇଥିସି, ମୁଇଁ ଯେ ହେ ଘରୁ ସେ ଘର, ହେ ଖଟୁ ହେ ଖଟ ରାତି ବିତି ହନ୍ଦରେଇ ହଉଥିସି। ସେ ମୋର ଖଟକେ ନାଇଁ ପଲେଇ ଆ ତାହେଲେ। ହବ ରାତି ବିତି ଯିମି ଛୁଆ ପିଲା ଛାଡିକି। କାଏ ଡାକିଛ ଖୁଲିକିରି କହ ମୋର ସୁନା। କହିଦେମି ତ ଧନ। ଆଜ୍ଞା ମାନେ ଫରମାସ କରୁଛନ୍ ଗୁଟେ ଗୀତରେ। ବୁଝିଲ ତ? ଆଗୋ ସଜନୀ ରେ ମନ ଯାହା ଲାଗୁଛେ। ଏ ବା। ହଁ, ହଁ। ବେଶୀ କିଛି କିଛି ଲାଗୁଛେ ବୋଇଲେ ଜନନୀ ସୁରକ୍ଷା ଡକାମି। ଡକାବ, ଡକାବ। ତମେ ତ ନିଜେ ଆଇଛ। ତମେ ଯେତ୍କି ଅଛ ହେତ୍କିରେ ମୋର ହେଇଯିବା ବର୍ତ୍ତମାନ। ହଁ, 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 ହଁ। ଆଗୋ ସଜନୀ ରେ ମନ ଯାହା ଲାଗୁଛେ। କେନ୍ତା ଲାଗୁଛେ କହେମି? ଏ ସଜନୀ ରେ ମତେ ନୁରା ନୁରା ଲାଗୁଛେ। ଆର୍ କେନ୍ତା ଲାଗୁଛେ କହିଦେମି? ଆଗୋ ପିଣ୍ଡରୁ ପରାଣ, ଇ ମୋର ପିଣ୍ଡରୁ ପରାଣ ରେ, ପିଣ୍ଡରୁ ପରାଣ। ଦେଖ ତ ପିଣ୍ଡରୁ ପରାଣ ମୋର ଛାଡି ଯାଉଛେ। ସଜନୀ ରେ ମନ ଯାହା ଲାଗୁଛେ, ସଜନୀ ରେ ମତେ ନୁରା ନୁରା ଲାଗୁଛେ, ଆର୍ ସଜନୀ ରେ ମତେ ନୁରା ନୁରା ଲାଗୁଛେ। ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ ରେ, ପିଣ୍ଡରୁ ପରାଣ। ଏ ଦେଖ ତ ପିଣ୍ଡରୁ ପରାଣ ମୋର ଛାଡି ଯାଉଛେ। ସଜନୀ ରେ ମନ ଯାହା ଲାଗୁଛେ, ସଜନୀ ରେ ମତେ ନୁରା ନୁରା ଲାଗୁଛେ। ତୁତି ଗୋ, ଆର୍ କାଁ ହେଇଛେ ମୋର ଧନ ଜାନିଛ ତା? ଆଗୋ ପାଇମି ବଲି ସୁନା ଗୁରିକେ ରେ ଗୁଡ଼ି ଗଭୀରା ଗଲି କେତେ, ଗୁଡ଼ି ଗଭୀରା ଗଲି କେତେ ଗୋ, ଗୁଡ଼ି ଗଭୀରା ଗଲି କେତେ। ଆଗୋ ପାଇମି ବଲି ସୁନା ଗୁରିକେ ରେ ଗୁଡ଼ି ଗଭୀରା ଗଲି କେତେ, ଗୁଡ଼ି ଗଭୀରା ଗଲି କେତେ ଗୋ, ଗୁଡ଼ି ଗଭୀରା ଗଲି କେତେ। ଆଗୋ, ହଁ, ହଁ। ମେଟାକାନୀ ମନ୍ଦିରକେ ବି ଯାଇଥିଲି। ଆଗୋ ମା ମେଟାକାନୀ ବି ଗୋ, ସେ ମା ମେଟାକାନୀ ବି ତା। ଦେଖ ତ, ଆଇମି ବୋଲି କହିଥିଲେ ମା ମେଟାକାନୀ। ହଁ, ହେ। ହେଲେ ମୋର୍ ମା ନାଇଁ ଆଇଲା, କାଁ ହେଲା ଯେ? ମା। ଆର୍ ମୁଇଁ ଗୁଟେ କଥାଟେ କହିଥିଲି ବି, ମୋର୍ କଥା ବି ମୋର୍ ମା ମୋର୍ ରକ୍ଷା ନାଇଁ କଲା, ଜାନିଛ ତ? ଆଗୋ ସେ ମା ମେଟାକାନୀ ବି ତ, ସେ ମା ମେଟାକାନୀ ବି ତ। ଏ ଦେଖ ତ, ମେଟାକାନୀ ବି ତ ଭୁଲି ଯାଇଛେ। ଆର୍ ମେଟାକାନୀ ବି ତ ଭୁଲି ଯାଇଛେ। ସଜନୀ ରେ, ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ଗୋ, ମନ ଯାହା ଲାଗୁଛେ। ଦୁତି ଗୋ, ତାପରେ ଯେତେବେଳେ ମେଟାକାନୀ ନାଇଁ ଶୁନଲେ ମୋର ଡାକ୍ତର, ତାପରେ ମୁଇଁ କାଁ କଲି? ଆଗୋ 108 ବେଲ ପତରରେ ଚଢ଼ାଲି ଶିବଙ୍କର ଗଳାର, ଚଢ଼ାଲି ଶିବଙ୍କର ଗଳାର ଗୋ, ଚଢ଼ାଲି ଶିବଙ୍କର ଗଳାର। ଆଗୋ 108 ବେଲ ପତରରେ ଚଢ଼ାଲି ଶିବଙ୍କର ଗଳାର, ଚଢ଼ାଲି ଶିବଙ୍କର ଗଳାର ଗୋ, ଚଢ଼ାଲି ଶିବଙ୍କର ଗଳାର। ଆଗୋ ସେ ଭୋଲା ବାବା ବି ତ ଗୋ, ସେ ଭୋଲା ବାବା ବି ତ, ଏ ଦେଖ ତ ଭୋଲା ବାବା ବି ତ ଭୁଲି ଯାଉଛେ। ସଜନୀ ରେ ମନ ଯାହା ଲାଗୁଛେ, ସଜନୀ ମତେ ନୁରା ନୁରା ଲାଗୁଛେ, ଏ ସଜନୀ। ପାନି ରେ ମୋର୍ ଛାତି ଫାଟି ଯାଉଛେ। ସତୀ ଗୋ, ତାପରେ ଫେର୍ କାଣା ହେଲା ଜାନିଛ ତ? ଯେତେବେଲେ କାହିଁ ନାଇଁ ହେଲା, ମୋର୍ ଧାମେଇକେ ଯେତେବେଲେ ନାଇଁ ପାଇଲି, ମୋର୍ ସୁନ୍ଦରୀ ମୁହିଁକେ ଯେତେବେଲେ ନାଇଁ ପାଇଲି, କାଁ କଲି ଜାନିଛ ତ? ଜଣଙ୍କ ଠାନୁ ନମ୍ବରଟେ ଆନଲି। କାହାନୁ ଜାନିଛ ତ? ଇ ତାରାମଣି ଠାନୁ ନମ୍ବରଟା ଆନଲି। ଇ ତାରାମଣି ନୁ? ହଁ। ଇଟା ପଢ଼ବାର୍ ନାଇଁ ଗୋ, ତାପରେ କାଁ ହେଇଛେ ଜାନିଛ ତ? ତାକୁ ଯେତେବେଲେ ନମ୍ବରଟା ଆନଲି, ମୋବାଇଲ ନମ୍ବର, ଯେତେବେଲେ ଫୋନ କରୁଛେ, କାଁ ହେଇଛେ ଜାନିଛ ତ? କାଁ ହେଇଛେ? ତାକୁ କଲ୍ କଲେ ବିଜି ବୋଲୁଛେ ରେ, ରିଙ୍ଗ ହେଲେ କାଟି ଦେଉଛେ, ରିଙ୍ଗ ହେଲେ କାଟି ଦେଉଛେ ରେ, ରିଙ୍ଗ ହେଲେ କାଟି ଦେଉଛେ। ତାକୁ କଲ୍ କଲେ ବିଜି ବୋଲୁଛେ ରେ, ରିଙ୍ଗ ହେଲେ କାଟି ଦେଉଛେ ଗୋ, ରିଙ୍ଗ ହେଲେ କାଟି ଦେଉଛେ ରେ, ରିଙ୍ଗ ହେଲେ କାଟି ଦେଉଛେ। ଆଗୋ ଦିନ ରାତ ବସି ଗୋ, ଧନ ରେ ଦିନ ରାତ ବସି, ଏ ଦେଖ ତ ଦିନ ରାତ ବସି ବିପିନ ଭାଲୁଛେ। ସଜନୀ ରେ ମନ ଯାହା ଲାଗୁଛେ, ସଜନୀ ରେ ମନ ଯାହା ଲାଗୁଛେ। ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ ଗୋ, ପିଣ୍ଡରୁ ପରାଣ। ଏ ଦେଖ ତ ପିଣ୍ଡରୁ ପରାଣ ମୋର ଛାଡ଼ି ଯାଉଛେ, ସଜନୀ ରେ ମନ ଯାହା ଲାଗୁଛେ, ସଜନୀ ରେ ମତେ ନୁରା ନୁରା ଲାଗୁଛେ, ସଜନୀ ରେ ମତେ ନୁରା ନୁରା ଲାଗୁଛେ। ବାବୁରେ, ଦୂତୀ ଗୋ, ଆଗୋ ଏଥକୁ ଉପାୟ କରବ ନ, ମନେ ସୁମରି ବିଧାତା ବଚନ। ଆଗୋ ମନେ ମନେ ହସି ବୋଲନ୍ତି ଦୂତୀ, କହ କାହା ଠାନେ ବଳିଛି ମତି, ତା ପାଶକୁ ଯିବି ମୁଇଁ। ଆର୍ କହିବି ବଚନ ମୋହିବି ତା ମନ, ବାପ ଧନ କଲା ସାନୁ। ହେଲେ ତୁମକୁ ଦେବି ଭେଟାଇ ଗୋ ମୋହନ। ବାବୁରେ ତାରାମଣି, ମୁଇଁ କାଁ ଲାଗି ଏତେ ପାଗଳ ଯେ ତଥାପି ଆମର ଦୂତୀ ସୁର ନାଇଁ ପାବାର୍ ତା? ତାହେଲେ କହି ଦଉଛେ ମୋର ଧନ, ଦୂତୀ ଗୋ, ଆର୍ ସମୟ ଆମକୁ କମ ଦେଇଛନ୍, ହେଲେ ପଦେରେ କହିଦେମି। ଦୂତୀ, କାହିଁ ଯେ କହିଦେମି ମୋର ସୁନ୍ଦରୀ ମୁହିଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଏ ମା। କାଁ ହେଲା, କାଁ ହେଲା? ଏ ମା ବୋଲଛ, କାଁ ହେଲା? ହଁ ବା। ହଁ? ହେ ମୋର୍ ମକର ଘରର କଥା କହ। ହଁ। ହେ ରୁଗଡ଼ି କରି ମକରର କଥା କହ। ହଁ, ତାକର କଥା କହୁଛେ। ହେ ଭୁସ୍କିର କଥା। ହଁ, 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 ହଁ। ହଁ ବା। ହଁ, ହେନ୍ତା କର। ଓ, ହଁ, ହଁ, ହେ ତାକର କଥା କହୁଛେ। ହେ ମୋର୍ ରୁଗଡ଼ି ଘୁରିଆ ରାଧା ମାଇର କଥା କହୁଛେ। ହେଲେ ମନୁ ଜହ ଗୁଡ଼ି ଅଛେ କାଁ ରେ? ମନୁ ହେଲେ ବାଗୋ, ଇଆଡ଼େ କାଁ ହେଲା ଛୋଟ ହେଇଯାଉଛି? କାହିଁ ଜାଣିଛ ତ? ହେ ମୋର୍ ରାଧା ମାଇର କଥା ମୁଇଁ କହୁଛେ ଧନା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ରାଜ ଦୁହିତା। ଆର୍ ତା ପାଶକୁ ଦୂତୀ ଚଳ ତୁରିତ ଗୋ ମୁହଁଟେ ରାଜତନୟା। ତାକେ କହିବୁ ବୁଝାଇ ଆଣି ଦେବୁ ରାଇ ଦୂତୀ ସହି, ଦୂତୀ ସହି ଗୋ, ଦୂତୀ ସହି। ମତେ ଅନଙ୍ଗ ଦେଲାନି ଦହି ଗୋ, ମତେ ଅନଙ୍ଗ ଦେଲାନି ଦହି ରେ, ମତେ ଆଣି ଦେବୁ ରାଧା ରାଇ ଗୋ ଦୂତିକା। ଦୂତି ଗୋ, ଓ ବୁଆ। ତମେ ଯ ଧନ, ମୋ ରାଧା ମାଇ ଖାଇଲାନି ତମେ ଯ। ବାପୁ ଗୋ। ହଁ, ହଁ, ମୁଇଁ ତାକର ବିନା ବଞ୍ଚି ନାଇଁ ପାରନ ଧନ, ଟିକେ ଯ। ହେଲେ ଗୁଟେ କଥା ପଚରାମି ପିଲା। ଇବା ଫେର୍ ପଚରାବ ତାଲ। ହଏ ଗୋ। ଆଁ? ହଏ, ହଏ। ଯେ ନାଇଁ ପଚରାଲେ କାଣା ହେବା? ବାବୁ, ଇ ସଭେ ଯାକର ପଚରାଲେ, ତମେ ଫେର୍ ପଚରାବ ମତେ ଫେର୍। ହେଲେ କାମ କରବାର ବଦଳରେ। ହଁ, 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 ହଁ। ହେଲେ ଜିନିଷଟେ ନା ନେମି କାଁ ଗୋ? ତମେ ଜାଣା ମାଗବ ତମକୁ ତାଣା ଦେମି, ହେଲା? ହେଲେ ଗୁଟେ ଜିନିଷ ପଚରାଉଛେ। ସୁନିତା ପଟା କିଏ ଯେ ହଜି ଯାଇଛ, ଆମର ଏ ଷ୍ଟେଜକେ ଆସ, ଡନ୍ସ ଷ୍ଟେଜକେ ଆସ। ତୁମର ବାପା ଇନ ଅଛନ୍। ସୁନିତା ପଟା, ଖୁଟପାଲି। ଛୁଆ, 5 ବର୍ଷିଆ କି 10 ବର୍ଷିଆ ଛୁଆ, ତୁମର ବାପା ନୁରି ହେଇଛନ୍। ସୁନିତା ପଟା, ଷ୍ଟେଜକେ ଆସ, ଡନ୍ସ ଷ୍ଟେଜକେ। ତୁମର ବାପା ଇନ ଅଛନ୍। ଦୂତୀ, ମୋର ଧାମେକେ ଆନି ଦେବ ଯେ ମୋର ଧନ, ତମକୁ ମତେ ବଢ଼ିଆ ଲାଗ୍ସି ହେଲା। ଯା। ହେନ୍ତା କେଁ? ହଁ, ହଁ। ଯା ମୋର ଧନ, ଦୂତୀ ଗୋ ଆଜି ଭେଟିଛେ ସପନ। ଧନରେ ଆଜି ଭେଟିଛେ ସପନ। ଆର୍ ସପନର ସୁରେଶେ ଏ କଦମର ମୂଲରେ ଏ ମୋର ରୁଗୁଡ଼ି ଘୁରିଆର ଆଜି ଚୁରେଇ ନେଲା ମୋର ମନ। ଦୂତୀ ଗୋ ଆଜି ଭେଟିଛେ ସପନ। ଦୂତୀ। ହଁ, ହଁ। ହେନ୍ତା ହେ ଧନ, ଆର୍ କାଣା କହେ, ମୋର ସବୁ କଥା ଜାନୁ। ଦୂତୀ ଗୋ ଆଜି ଭେଟିଛେ ସପନ। ଧନରେ ଆଜି ଭେଟିଛେ ସପନ। ଦୂତୀ ଗୋ ଆଜି ଭେଟିଛେ ସପନ। ଆର୍ ସପନ ସୁରେଶେ କଦମର ତଲେ ରେ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ ଆଜି ଭେଟିଛେ ସପନ। ଧନରେ ଆଜି ଭେଟିଛେ ସପନ। ବାବରେ, ଆଜ୍ଞା ପଚରିଛନ୍ କୃଷ୍ଣ ମାଇ କି ଅର୍ରା ବୋଲିକରି। କୃଷ୍ଣ ଆଜ୍ଞା, ବାବରେ, କୃଷ୍ଣ କାଣା? ସଂସାର ଯୁଡ଼େ ଜାତି ଅଛି, ସେଟା ଯେ ପୁରୁଷ ଗୁଟେ ଏବଂ ସ୍ତ୍ରୀ ଗୁଟେ ଯୁଡ଼େ। ତ ତେଣୁକରି କୃଷ୍ଣ ଭଗବାନ ବାବରେ ପୁରୁଷ ଜାତିର ଲୋକ। ସେ ଯେମିତି ପୁରୁଷ ଲୋକ ବାବରେ, ହେଲେ ଦରକାର ପଡିଲେ ସେ ଅନେକ ରୂପ ବର୍ଣ୍ଣନା କରି ପାରସନ୍ ବାବୁ, ଅନେକ ରୂପ ଧାରଣ କରି ପାରସନ୍ ବାବୁରେ। ବାବରେ, ନାରୀ ବି ହେଇ ପାରସନ୍ କେତେବେଳେ, କେତେବେଳେ ପୁରୁଷ ବି ହେଇ ପାରସନ୍ ବାବରେ। ତାଙ୍କର ଇଚ୍ଛା ଶକ୍ତି, ସେ ଇଚ୍ଛାମୟ ପୁରୁଷ, ସେ ହଉଛନ୍ତି ଇଚ୍ଛାମୟ ପୁରୁଷ। ଇଚ୍ଛାରେ ସେମାନେ ଅନେକ ପ୍ରକାର ତାଙ୍କର ମାନେ ରୂପ ବର୍ଣ୍ଣନା କରି ପାରସନ୍। ଏଣୁକରି ବାବୁ, ହେଲେ କୃଷ୍ଣ ଭଗବାନ ଅବତୀର୍ଣ୍ଣ ହେଇଛନ୍ତି ଦ୍ୱାପର ଯୁଗରେ ବାବରେ ପୁରୁଷ ରୂପରେ। ଦୂତୀ, ହେଲା ତ ଧନ, ହେନ୍ତା ଟିକେ ମୋର ରାଧା ମାଇ ଜ୍ଞାନ ଦେବ ଯ। ହେନ୍ତା ଯସିଲେ ତୁମେ। ହଁ। କାଁ କରବ ଗୋ? ଏ ମାମୁଁ, କର୍ମଟା ଫଟା ଫଟା, ମୋର ଭାଗ୍ୟଟା ଫଟା। ଏ ମାମୁଁ, ମାମୁଁ ଗୋ, ଏ ମାମୁଁ, ଆଗ ତହୁଁ ଦୂତିକା ସତରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଇମା ତହୁଁ ଦୂତିକା ସତରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଆଗ ତହୁଁ ଦୂତିକା ସତରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଇମା ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ଆଗ ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ଇମା ରାଧାକୁ ଭେଟନ୍ତି ଏକାନ୍ତ ଯୁଗେ। ଆଗ ରାଧାକୁ ଭେଟନ୍ତି ଏକାନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ। ଆରେ ପଚାରନ୍ତି ରାଇ କି କାରଣ ସହି। ଆରେ ପଚାରନ୍ତି ରାଇ କି କାରଣ ସହି ମକର ଲୋ। ସଖୀରେ କି ନିମନ୍ତେ ବିଜେ କଲ? ଜେନା ହୋ ମକର, ମା କାଲେ ନାଇଁ କି ବେଲେ ନାଇଁ, ଏତେ ସାରା ତ ତମେ କେନ୍ତା ଆସଲ ଲୋ? ଆରେ, ମୁଇଁ ଦେଖ ତ ଭାଇ, ଛାରି ହେଲା ଦିନୁ। ହଏ। ଆରେ, ଇ ଗାଁ ଥି ଖଟୁଥିଲି। ହଏ ଲୋ। ଇ ଗାଁ ନୁ ଯେନ୍ ଦିନୁ ଛାରି ହେଇଛେ, ତୁମକେ ଦେଖବାର ନାଇଁ। ହଁ ତ ଦେଖ, ସାଢ଼େ ତିନଟା ମା ହେଲିନ। ହଁ। ଆମର ଦୁଇଟାକେ ତ ଦେଖିଛେ, ଏବେ 3 ମାସ ଚାଲୁଛେ, ଫିନ୍ ଅରୁଚା ଧରିଛେ। ହଁ, ହଁ। ଯାହା ଖାଇଲେ ଉକଲେଇ ଦଉଛେ। ହେଥିର୍ ଲାଗି ମୋର୍ ମକର ଯାତ୍ରା ହଉଛେ, ତାଙ୍କର ଗାଁ ଥିନ୍ ଯାସି ରେ, ବୁଲି ଆମି ବୋଲି ଆର୍ ଉତରି ଦେଇଛେ ଭାଇ। କଥା କହୁଛେ। ଯାହା ଖାଇଲେ ବି ନି ରଖବାର, ଉକଲେଇ ଦଉ। ଶୁଖି ଗଲି ନା, ଦେଖ। ମ୍ୟାଚିଂ ହେଇଛେ। ଆରେ, ହେତି ଲାଗି ଆଇଛେ ଭାଇ। କାଁ ହେଲା ଲୋ? ଏ ମୋର୍ ମକର ତ ଯାସି ମେଟାକାନି ଯାତ୍ରା ହଉଛେ, ଦେଖି ଆମି ବରିଆର ପଲେଇଛେ। ଏ ମକର। ହ୍ୟାଲୋ। ଶ୍ରାବଣର ଝରିଆଥି, ଆରେ ବାଜୁଛେ ମାନ୍ଦଲ ରେ ବଉଲ, ବଉଲ, ମୋର ବଉଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ, ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ ମକର। ଏ ମକର, ମକର ଲୋ। ଶ୍ରାବଣର ଝରିଆଥି ବାଜୁଛେ ମାନ୍ଦଲ ରେ ବଉଲ, ବଉଲ, ମୋର ବଉଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ, ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ ମକର, କାଣା ମାଖୁଛ ଲୋ, ଏଲେଖା କହରି ଯାଉଛ ଯେ? ହାଲା ରେ, 5-7 ଦିନ ହବା ଗାଧୁଆର ନାଇଁ। ବୁଢ଼ୀ ବୁଢ଼ା ଲୋକ କାଁ କରୁ? ଏ ମକର, ଆରେ ମାଖିଛ ବାସନ ତେଲ, ମାରୁଛେ କହର ରେ ବଉଲ, ବଉଲ, ଆମର ବଉଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ, ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ ମକରା, ଆର୍ ଟିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇଛ ହଳ ଧୁତି, ନାଇଁ ଦିଶୁଛେ ରେଡ଼ି। ଆଗରେ ଦେଖଲେ ଯେନ୍ତା, ଆର୍ ପଛରେ ଦେଖଲେ ହେନ୍ତା। ଆର୍ ଟିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇଛ ହଳ ଧୁତି, ନାଇଁ ଦିଶୁଛେ ରେଡ଼ି। ଆରେ କେବେ ନାଇଁ ଗଲା ତୁମର ଲହର ଝପରରେ ବଉଲ, ବଉଲ, ଆମର ବଉଲ। ଆରେ କେବେ ନାଇଁ ଗଲା ତୁମର ଲହର ଝପରରେ ବଉଲ, ବଉଲ, ଆମର ବଉଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ ମକରା, ଆରେ ଲାଲ ଚହଟ ସିନ୍ଦୁରି ଟିକା ମୁହଁକେ ଯାଉଛେ ମାନି। ଆରେ ଆର ପଟିଆ ଠଲିଆ କୁସା ମନକେ ନେସି ଘିନି। ହ୍ୟାଲୋ, ରହ ତ ଗୋ ମାମୁ। ଯେତେବେଳେ ଧାଙ୍ଗରି ଥିଲା ବେଲକେ, ତୁମର ବୟସ ଥିଲା ବେଲକେ। ହଏ, ହଏ, ହଏ। ବାଲ୍ ଛାଡ଼ି ଦେଉଥିଲି, କେନୁ ପଡୁଥିଲା ଜାଣିଛୁ? ପଛା, କିନୁ ପଡୁଥିଲା? କିନୁ ପଡୁଥିଲା ଆରେ ଭାଇ, କେନୁ? ବୁଢ଼ୀ ହେଲି, ସବୁ ଝଡ଼ି ଗଲା। କେନେ ପଡୁଥିଲା? ଲାଲ ଟହ ସିନ୍ଦୁରି ଟିକା ମୁହଁକେ ଯାଉଛେ ମାନି। ଆରେ ଆର ପଟିଆ ଠଲିଆ କୁସା ମନକେ ଘାଟିକେ ନେସି ଘିନି। ଲାଗରେ ଲାଗା ଘାଟିକେ ଜଲଦି ବହା। ଇସ୍, ଆରେ ବିପିନ ବୋଲେ ସଡି ପଡେ ତମର ଦୁହି ଗାଲରେ ବଉଲା, ବଉଲା, ଆମର ବଉଲା। ଆରେ ବିପିନ ବୋଲେ ସଡି ପଡେ ତମର ଦୁହି ଗାଲରେ ବଉଲା, ବଉଲା, ଆମର ବଉଲା। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ, ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେ ମକରା, ଏ, ସତ୍ କହଲୋ, ମତେ ଗୁପା ଗୁଲା ନାଇଁ କରନ। କାଁ ହେଲା ଯେ ଆସିଛ ଯେ? ମତେ ଖୁଲା ଖୁଲି କହଲୋ ମକରା। ମାମୁ ବୁଆ। ଏ ମାତାରା। ଏ ମାତା, କହିଦେ। କାଁ ହେଲା ଯେ ଆସିଛ ଯେ, ମତେ ଖୁଲା ଖୁଲି କହଲୋ ମକରା। ହେନ୍ତା କହିଦଉଛେ। ଆଗୋ ଦୂତିକା ବୋଲନ୍ତି ଶୁଣ ସଙ୍ଗାତ, ତ ପ୍ରେମେ ଚଳଥାଏ ନନ୍ଦର ସୁତ। ଇମା ଦୂତିକା ବୋଲନ୍ତି ଶୁଣ ସଙ୍ଗାତ, ତ ପ୍ରେମେ ଚଳଥାଏ ନନ୍ଦର ସୁତ। ହଁ? ରାଧିକା ବୋଇଲେ ବାଇକି ହେଲୁ। ଆରେ ରାଧିକା ବୋଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ ରେ, ପଳା ଯା ବହନ ହୋଇ। ଆରେ ମନ୍ୟେ ମୋର ଭଣଜା ନନ୍ଦ କହ୍ନାଇ, ମକରା ଲୋ ମକରା। ତୁଇ ତ ଫେରି ଯା ତୋର ମନ୍ଦିରରେ ମକରା। ବୁଆ ଫୁଲି ଗଲା। ଆଇ ଖାଇ ଅଲକ୍ଷଣୀ ନଷ୍ଟ ଚରିତ୍ରା, ଆଇ ଖାଇ ପାପନୀ ପୁଖୁରୀ, ପଟରଟା ହେଇ ମରିବୁ ଜେନେ, ହରା କଥା କହି ଆଇଛେ ରେ ଭାଇ, ଖାଇ। କାଣା କହଲା ରେ? ମାମୁ ଗୋ, ମୁଇଁ ଯେ ଗୁପତ କଥା କହେମି ବୋଇଲେ ଯେ ମୋର ମକର ଘରେ ନା ଲୋ। ହଁ। କାହା କଥା କହେବେ ଗା ବୋଲି ମୁଇଁ କେଡ଼େ ମନେ ଧ୍ୟାନ ଶୁଣୁଛେ। ଦେଖଲା ବେଲକେ ନେହରା କଥା କହୁଛେ ରେ ଭାଇ ଖାଇ। ଏ ଭାଇକେ କହ ବୋଲେ ଘରଟା ଖାଇ ପଛେ ବଲ। ଇଟା କେଡ଼େ ଗା ମାସେ ଯଦି ପଦା ନି କରବି, ମୁଇଁ ବି ରେଡ଼ା ଖୁଲେ ନାଇଁ ହେଲା। ଆରେ, କାହାକେ ନାଇଁ ପାରଲେ ଯେ, ମତେ ସସ୍ତା ପାରଲେ ଯେ, ନେହରା କଥା କହି ଆଇଛୁ, ହାଇ ଖାଇ ବାଙ୍ଗରି ବହୁ। ତୁମର ଗାଁର ମାଝି ମାନେ ଇ ବେଲବୁଡ଼ାକେ କଥା ପକେଇଥିଲେ ଝାଡ଼ା। କାଁ ବୋଲି? କାଁ ବୋଲ? ଏ ଦୂତି ଦେଖ ରେ, ତାର ହେ ରାଧା ଦୂତି ଦିନେକେ ଖଟି ଯାଇଥିଲେ। ହଁ। ହେ ଯେ ବୁବଡ଼ି 3:30 ମା, ହେ ତାର ଘରେ ଛୁଆ ନାଇଁ କି ପିଲା ନାଇଁ ବୋଲେ, ଝାଡ଼ା ନି ବସିକି ଗୋଡ଼ରୁ ପାନି ଫିକିକିରି ଆଏ। ମତେ କେତେ ଦୁଃଖ ଲାଗିଥିବା କହ। ଆରେ, ତମେ ତ ଜାନୁଛ, ମୋର ସ୍ୱାମୀ ଅଛନ୍, ମୋର ସଂସାର ଅଛେ, ମୁଇଁ ଗୁଟେ ବିବାହିତା ନାରୀ, ତମେ କାଁ ହେଲେ ଯେ ଜାନି ଜାନି କରି ମୋର ସତୀତ୍ୱକେ ନଷ୍ଟ କରବା ଲାଗି ଚାହୁଁଛ? ମା, ମୋର ମୁନୁଷ ଅଛେ, ମୁଇଁ ବେପାର ଚଲେଇଛେ ଯେ। ଇଟା ଅନଲାଇନ ବେପାର କରୁଛେ, ଯେନ୍ ଅର୍ଡର କଲେ ଘରକେ ନେଇ ଦଉଛେ। ମକରଲେ, ହଁ? ହେ ବାବୁ କହିଛନ୍ କେଡ଼େ ଆଦରେ ଲୋ ରାଧେ। ହଁ? ଚାଲ ଇଥାରେ ମକର ଲୋ, ଯାଉନ ଥରେ। ତମେ ଜଣେ ଯେ ପିଲାରେ ରହିବ, ମତେ କାଁ ହେଲେ କହି ଆଇଛ ଲୋ ଭାଇ ଖାଇ? ହରେ ପିଲାକେ ବୋଲି ରଖ, କାମ କବାର ନାଇଁ ଶିଖି ବୋଲି। ତି ବୁଢ଼ୀ ହେଲୁ ନ ନି ପାରୁ ବୋଇଲା, ଆର୍ ପାରୁ ନାଇଁ ବୋଇଲା। ଓ ନାହେଲେ ତ ମୋର ମନଟା ଥିଲା। ହଁ? ତୁମେ ନାଇଁ ଗଲେ ନାଇଁ ଚଲେ। ନାଇଁ, ନାଇଁ, ବେ। ଆମ୍ବୁଲାନ୍ସ ଲଗାଇକିରି ନେମି, ଜାଣିଛୁ, 108 ଲଗାମି। ହଁ? ତୁମେ ନାଇଁ ଗଲେ ନାଇଁ ଚଲେ ଲୋ ରାଧେ। ଚାଲ ଇଥରେ ମକର ଲୋ, ଯାଉନ ଥରେ, ଯାଉନ ଥରେ, ଯାଉନ ଥରେ। ଚାଲ ଇଥରେ ମକର ଲୋ, ଯାଉନ ଥରେ, ଯାଉନ ଥରେ, ଯାଉନ ଥରେ। ହଲା, ସେ ପିଲା କେନ୍ତା ହେଇଛେ ଜାଣିଛ? ସୁନିତା। ତୁମର ବିନା କାଲିଆ ସୁନା, ଝୁରି ଝୁରି ମରବା ସିନା ଲୋ, ଝୁରି ଝୁରି ମରବା ସିନା ବା, ଝୁରି ଝୁରି ମରବା ସିନା। ରହ ତ, ଆରେ, ହେ ପିଲା ଝୁରି ଝୁରି କରି ମରିଗଲେ, ଆମର କାଁ ଚାନ୍ ନା ଯିବାର ନା ଲୋ? ମରିଗଲେ ଆମର କାଁ ଚାନ୍ ନା ଯିବାର? ତୁମର ଚୁନା ହବ ଭାଇ କେ ରାଣୀ ମାନେ। ହେ ଗାଧି ଗଲା ବେଲକେ ତ ଯାସୁ। ହେ ବଡ଼ଘର ପିଲାମାନକେ ବନ୍ତରା ତରା ବସି କାଁ ଯେ ଆଖ ଛାଡ଼ି ଛାଡ଼ି ଯାଉଥିସ ବାଲ୍ଟି ଧରିକିରି। ହେ ପିଲାମାନେ ଫସାସ ତୁମେ ହେଲା। ହଁ, ହଁ, ହଁ। ତୁମର ଦୋଷ। ବଡ଼ ଘରର ପିଲା ଦେଖିକିରି ଲାଇନ ମାରୁଛ ନାଇଁ ଭାଇ କେ ରାଣୀ ମାନେ। ଆର୍ ତୁମର ବିନା କାଲିଆ ସୁନା, ଝୁରି ଝୁରି ମରବା ସିନା ଲୋ, ଝୁରି ଝୁରି ମରବା ସିନା ବା, ଝୁରି ଝୁରି ମରବା ସିନା। ଆଖିର ପାନି ତାର ମରେ ଆଖିରେ। ହଁ? ଆଖିର ପାନି ତାର ମରେ ଆଖିରେ ଲୋ ରାଧେ। ଚାଲ ଇଥର ଆମ ଘର ଲୋ, ଯାଉନ ଥରେ, ଯାଉନ ଥରେ। ହଲୋ, ଆର୍ କାଣା ହେଇଛେ ଜାନିଛ? କାଁ ହେଇଛେ ରେ? ଯେନ୍ ଦିନୁ ଦେଖଲା ଦିନୁ ଭାଇ, ହଁ, ହଁ। ମୁଠେ ଖାଇବା ନି, ଖଟେ ଶୁଇବା ନି, ଉଠୁଛେ ବସୁଛେ, ଉଠୁଛେ ବସୁଛେ। ବେଶୀ ଉଠୁଛୁ। ଆରେ, ତାର ଆଖି ନିଦ ନାଇଁ କେ ପେଟେ ଭୁକ ନାଇଁ ଭାଇ। ହେ ପିଲା କାଁ ହେଇଛେ ଜାନିଛ? ହଁ, ହଁ। ଆର୍ ନାଇଁ ଖାଉଛେ ଅରନ୍ ପାନି, ଲଗାଲୁ କାଏ ମୋହନି ଲୋ, ଦେଖାଲୁ କାଏ ଚାହନି। ଏ, ଆରେ ମୋହନି ଲଗାଉଛୁ। କାଁଟା ଦେଖାଲ? ହେ, ଗାଧା ବେଲକେ ଭାରି ନାଇଁ, ନାଇଁ, ଏନ୍ତା ହିଁ କାଁଟା ଦେଖଲା ତୋର ଭିତରେ, କାଁ ଗୁଣଟା ଦେଖଲା? ଆମେ କାଁ ମୋହନି ଲଗାଉଛୁ କାହାକେ? ହେ ପିଲା, ଆଗୁ ହେନ୍ତା ନାଇଁ ଥିଲା। ହେ ଅର୍ଜୁନ ପ୍ରିୟା, ଇହାଚିନ୍ ବିଗିଡ଼ିଛେ ଜାନି। ହଁ। ଆମେ କାଁ ମୋହନି ଲଗାଉଛୁ ନା ଲୋ? ହେ ଜୟପୁରିଆ ସାଙ୍ଗେ ସାଙ୍ଗେ ତ ଖାଲି ଟଙ୍ଗିଆ ଧରିକିରି ଦୌଡୁଛନ୍। ଟଙ୍ଗିଆ ଧରିକିରି ନର୍ଦୁଛନ୍। ହେ ପପୁର ବାପା ସାଙ୍ଗେ। ଆର୍ ନା ଖାଉଛେ ଅରନ୍ ପାନି, ଲଗାଲୁ କାଏ ମୋହନି ବା, ଦେଖାଲୁ କାଏ ଚାହନି। ନା ଖାଉଛେ ଅରନ୍ ପାନି, ଲଗାଲୁ କାଏ ମୋହନି ଲୋ, ଦେଖାଲୁ କାଏ ଚାହନି। ବିପି ତୁମ ଲାଗି ଝୁରି ମରେ। ଚାଲ ତୁମ ଲାଗି ଝୁରି ମରେ ଲୋ ରାଧେ। ଚାଲ ଇଥର ଆମ ଘର ଲୋ, ଯାଉନ ଥରେ, ଯାଉନ ଥରେ, ଯାଉନ ଥରେ। ଆରେ, ଯେତେ ମନା କଲେ କାଁ ତମେ ନାଇଁ ମାନୁଛ? ବାପ ସୁଖେ ରହବ, ସୁଖେ ଖାବ ବଳିଅନ୍। ଯା ଯା ରେ ଦୂତୀ କହୁ ଅନୀତି ରେ, ଆରେ ମୁହେଁ ତାର ସରମ ନାଇଁ। କେଡ଼େ ଅନୀତି ବିଟପି। ଏ ମକର, ଇ ସଂସାରେ ଯେତେ ବି ନାରୀ ଅଛନ୍, ଯେ ବି ପରପ୍ରୀତି କଲେ ଲୋ ମକର, କାଁ ହେସି ଜାନିଛ? ନିଜର ସ୍ୱାମୀର ଆୟୁଷ ହାନି ହେସି। ହେନ୍ତା କହ। ମୁଇଁ ତ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତାର ସରମ ନାଇଁ। ତୁହି ଜାଣିବୁ କାହିଁ? ଆରେ ପର ପୀରତି କେଡ଼େ ଅନୀତି, ଲପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ହଲୋ ଏ ବିଟପି। ଆର୍ ପର ପୀରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ବାଗ ହାତ ଗଲା ଲାଖ। ଲାଗି ଚିନ୍ତା କରି। ହାତୁ ଗଲା ଲାଖ, ଆର୍ ଗୁଟେକେ ଦେଖ, ଆର୍ ମନୁ କିଛି ଶିଖ। ଖାଲି ମୋବାଇଲ ଥି ନେଟ୍ ଥାଉ। ସକାଲେ ମେସେଜ କଲେ ସନ୍ଧ୍ୟା ରିପ୍ଲାଏ ଆସୁଛେ, ଜାନିଛ? ହଁ। ତୋର ମୋବାଇଲ, ତାର ତ ନେଟ୍ ନାଇଁ ନ ରେ। ଫେସବୁକ ଚଲଉଛେ, ଇନଷ୍ଟାଗ୍ରାମ ଚଲଉଛେ, ସାଙ୍ଗେ ସାଙ୍ଗେ ସେ। ରହ ତ, ତମେ ବିଟପି ଅଲକ୍ଷଣୀ ହେଲ ଯେ ସମସ୍ତେ ବିଟପି ହେବେ କାଁ? ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ସେ ଯହିଁ ଜୀବ ହେବ ଶୁଭ ଲୋ ହୁଏ ଅଳ୍ପ ଆୟୁଷ। ସେ ଯହିଁ ଜୀବ ହେବ ଶୁଭ ଲୋ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହସ୍ଥ ରହେ ନାହିଁ। ଯେତେ ବି ଧନ କଲେ ଅର୍ଜନ ରେ ଗୃହସ୍ଥ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି। ଆରେ, ହାଇ ଖାଇ ବିଟପି, ସ୍ୱାମୀ ବଏଲା ଲୋ। ସ୍ୱାମୀ କେଡ଼େ ବଡ଼ ଲୋକଟେ, ମନ ଦେ, ସେ ଚିହ୍ନି ଯା ସ୍ୱାମୀ କେଡ଼େ ବଡ଼ ଲୋକଟେ ଯେ। ମୁଇଁ କାଁ ଜାନେ, ମୁଇଁ ତ ପାନ ମୁଡ଼ି ଚାରଟା ଘର କଲିନ, ଖାଲି ପଇସା ମୁଡ଼ି ଢୁକିଛେ। ହେନ୍ତା ନାଇଁ ଲୋ ମକରା, କାଁ ହେଇଛେ ଜାନିଛ? ଆର୍ ପତି ହିଁ ଭକ୍ତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ଏଥୁ ଅନ୍ୟଥା ହେଲେ ଦୂତିକାରେ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, କପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆରେ, ତମେ ଫିରି ଯ ମକର, ଲୁକେ ଜାନଲେ ମତେ କାଁ ବଲବେ ଲୋ? ତମେ ବୁଝା ନାଇଁ ହୁଅ ମକର, ତମେ ଫିରି ଯ ନ। ଦେଖ ପଛର ପ୍ରସ୍ତାବ। ଆଗୋ ଦୂତିକା ବଇଲା ଯାଉଛି ମୁହିଁ, ମନ ସଜନୀ ମାନିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର।